ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ་སྐྱོད་པ་ད་ང་ཏང་ཨི་ཀ་དང་ནེ་ཞུ་ཁན་ཙོགས་ས་ཏེ་ནེ་ལམ་གཙོ་རྣམ་གསུམ་མི་ཨ་ཟུག་པོ་ང་ཏང་ལམ་གཙོ་རྣམ་གསུམ་མི་སྐོར་ལ་ཞུ་ཅེས་སི་ཨ་ཟུག་ཞིག་སྐྱོད་དེ་ཡོད་དེ་ནོག། སྐྱོད་པ་ས་ན་ཏེ་བོ་ང་ཏང་ད་དེ་རིང་ནེ་བར་ལ་ཀ་བོ་ཁྱེར་ཏེ་ན་ཕྱི་ཟླ་10པ་ཀ་བོ་12པ་ཀ་བོ་ཌི་སེམ་བར་རི་ཏེ་ནེ་21ཏ་རིག་དེ་རིང་ང་ལ་ཏེ་ནེ་དེ་རིང་ནེ་བར་ལ་འགོ་བཙུགས་ཏེ་ཞུ་ཅེས་སི་ཨ་ཟུག་ཞིག་སྐྱོད་དེ་ནོག། སྐྱོད་པ་ཅི་དང་ཏེ་འདི་ཅག་སྔོན་མ་སྔོན་མ་ནེ་ཏེ་ཁོང་ནེ་མང་པོ་ཞིག་ཨི་ཟུག་ཞིག་ཟེར་ཟེར་དུ་མང་པོ་ཞིག་ཨ་ཟུག་ཞིག་ཞུ་རག། སྐྱོད་པ་ས་ན་ང་ཏེ་སྐབས་ང་རང་ཏེ་ནེ་ཁོམ་མ་ཁོམ་སོང་ཏེ་ནེ་དུས་ཐོབ་མ་ཐོབ་དུས་སོང་དུ་ཞུ་ཅེས་ཞིག་མ་སོང་ང་ལ། སྐྱོད་པ་ས་ན་ཏེ་ནེ་ད་ཨིན་ན་ཊའིམ་འདི་ཀ་ང་ཙ་པིག་ཞིག་ཏེ་མང་ཐོབ་ཏེ་ནེ་སྐྱོད་པ་ས་ན་གཉིས་པའི་ཀ་ཏེ་ནེ་ང་ཏང་བོད་ཟླ་10པའི་སྐྱོད་དེ་ནོག། ཏེ་ནེ་25ན་ཡོང་ཅེས་ཅན་ནེ་ཏེ་ནེ་ང་ཏང་ཉི་མ་ལྔ་དྲུག་ཞིག་སྟིང་ན་ཏེ་ནེ་དགའ་ལྡན་ལྔ་མཆོད་ཨིན་ནོག། སྐྱོད་པ་ས་ན་ཏེ་སྐབས་པ་ཏེ་ནེ་རྒྱལ་བ་ཙོང་ཁ་པ་ཆེན་པོའི་ཏེ་ནེ་དགོངས་རྫོགས་དུས་ཆེན་ནང་ཨིན་ནོག། སྐྱོད་པ་ཏེ་དང་མཉམ་པོ་ཙོགས་ཤིག་ཨ་ཟུག་ཆ་དང་དག་ས་ཡུ་ཞུ་ཐུབ་ན་རྒྱལ་ལ་འདུག་བསམ་པ་ལ་ཏེ་བོ་ཞུ་ཐུབ་ན་བསམ་ཏེ་ངས་འོ་ཏེ་ཡང་བསམ། ཏེ་ནེ་སྐྱོད་པ་གཙོ་བོ་ཏེ་ནེ་ལམ་གཙོ་རྣམ་གསུམ་པོ་ཏེ་ནེ་ང་ཏང་རྒྱལ་བ་ཙོང་ཁ་པའི་ཏེ་ནེ་རྩོམ་མ་མཛད་ཁན་ནི་ཏེ་ནེ་ཕྱག་དཔེ་ལམ་གཙོ་རྣམ་གསུམ་མི་སྐོར་ལ་ང་ཏང་ཞུ་ཅེས་སུ་ན་ད་ཅི་ཞུ་ཁན་ཙོགས་ས་སྐྱོད་པ་ཕྱག་དཔེ་བོ་དག་ས་ངས་ཨི་ཁེ་ཏོག་ག་ཉེ་ཞའི་འོ་ན་PDF ཕུལ་ཏེ་ཡོད་ཀ་དུ་བོད་ཡིག་གི་ནང་ཕུལ་ཏེ་ཡོད། ཨིང་ལིཤ་ན་ཡོད་ཁན་བོའང་ཕུལ་ཏེ་ཡོད། ཉིས་ཀ་ཏེ་ནེ་ཉེ་ཞའི་འོ་ན་ཏེ་བོ་བོད་ཡིག་མཁྱེན་ཁན་ནི་བོད་ཡིག་ཟེར་ན་ཏེ་གཟིགས་ས་མཛད་ད་ལ་ཏེ་མ་མཁྱེན་ཁན་ཡང་བོད་ཡིག་ཏེ་ཡང་ཅིག་ཨ་ཟུག་སིལ་ཅེ་ལོག་མ་ཕེད་ཁན་ཙོགས་ཏེ་ཟུག་ཨིང་ལིཤ་ཨ་ཟུག་ཡོད་ན་ཨིང་ལིཤ་ན་གཟིགས་ན་འགྲིག་ས་ནོག་ག་ལ། སྐྱོད་པ་ཉིས་ཀ་ཨི་ཁ་ཐོག་ཕུལ་ཏེ་ཡོད་ཏེ་བོ་ནོག། སྐྱོད་པ་ད་ང་ཏང་ཕྱག་དཔེ་ཁོ་རང་ནང་བཞིན་སྐྱོད་ཅེས་བོ་ཁྱེར་ཏེ་ན་ང་ཏང་ཐོ་རེ་ནེ་ཕར་ལ་སྐྱོད་དེ་ན་ལ་དེ་རིང་ཀ་བོ་ཁྱེར་ཏེ་ན་སྤྱི་ཡོངས་སེ་ཏེ་ན་ལམ་གཙོ་རྣམ་གསུམ་བོ་ཀ་ཟུག་ཞིག་ཨིན། ཏེ་ན་ཅི་སྟན་ན་མཛད་ད་ཀ་ཟུག་ཞིག་ཨིན་ཟེར་ཁན་ཏེ་སྐོར་ལ་མདོར་བསྡུས་ཤིག་ཅོས་སེ་ངས་སྤྱི་ཡོངས་སེ་ཉེ་ཞའི་འོ་ན་ཐུགས་རྒྱུས་སྐྱོད་ཅེས་པའི་ཨ་ཆ་ལམ་གཙོ་རྣམ་གསུམ་ཟེར་ན་ཏེ་ནེ་ཐོ་རེ་ང་ཏང་རེ་རེ་ཅོས་ད་འོ་ལམ་གཙོ་རྣམ་གསུམ་མི་བརྗོད་བྱ་ཀ་བོ་སྟན་ཅེས་པོ་ཏེ་ན་ཅི་སྟན་ན་མཛད་ད་ཀྱག། ལམ་གཙོ་རྣམ་གསུམ་མི་ན་ཅི་གསུང་མཛད་ད་ཀྱག་ཟེར་ན་ཨི་ཟུག་ཞིག་ཨིན་ནོག་ཟེར་ཁན་ནི་མེན་ཊོ་པིག་ཙོགས་པོ་ཡང་ན་ང་ཏང་བརྗོད་བྱ་སྙིང་བསྡུས་ཙོགས་པོ་ཁ་ཙོགས་པོ་ཧ་གོ་ཐུབ་ན་ཏེ་ནེ་ང་ཏང་རིམ་པས་ཅོས་སེ་ཨ་ཟུག་ཅོ་ནོག་གོ་ལ། ཏེ་མ་ནེ་ཏེ་ཨིན་ནི་ཟེར་རིན་སོང་ཏེ་ཚོ་བརྗོད་བྱ་སྙིང་བསྡུས་ཅི་ནོག་ཅི་ཨ་ཟུག་ཡོད་ཀྱག་ཟེར་ན་ཏེ་བོ་ཏེ་ཡམ་ཅིག་ཧ་མ་གོ་ན་ཏེ་ནེ་ང་ཏང་པིག་ཅར་པུ་ར་ཚར་ཏེ་ཏེ་ན་ཏེ་ནེ་ཧི་རོ་ཧ་མ་གོ་ཟེར་ཁན་ཙོགས་ཤིག་ཆ་ཅེས་མ་ན་ཏེ་ཟུག་ཅིག་ཆ་ཅེས་ཟེར་ཨ་ཟུག་ཅིག་ཆ་རོ། སྐྱོད་པ་ཏེ་ཟུག་ཞིག་ནོག། སྐྱོད་པ་དོན་དག་པོ་ཏེ་ནེ་དེ་རིང་ཞུ་ཅེས་པོ་གཙོ་བོ་ཁྱེར་ཏེ་ན་ལམ་གཙོ་རྣམ་གསུམ་མི་བརྗོད་བྱ་ཅི་ཨིན་ཅི་སྟན་ན་མཛད་ད་ཀ་ཟུག་ཨིན་ཏེ་སྐོར་ལ་ཞུ་ཅེས་ཟེར་ན་ལ། སྤྱི་བཏང་ལམ་གཙོ་རྣམ་གསུམ་མ་ཞུ་སྔོན་ལ་ལམ་གཙོ་རྣམ་གསུམ་རྩོམ་མ་མཛད་ཁན་ནི་ཏེ་ནེ་བླ་མའི་ཏེ་ནེ་རྣམ་ཐར་ཙོགས་ཏེ་ཟུག་ཞུ་ཅེས་སེ་ང་ཏང་ཟུག་ཡོད་ཀྱག་ལ། སྐྱོད་པ་རྒྱལ་བ་ཙོང་ཁ་པ་ཆེན་པོའི་རྣམ་ཐར་ཞུ་ཅེས་སེ་ཟུག་ཞིག་ཡོད་དེ་ནོག་པ། ཨིན་ནའང་ཡོང་ཅེས་ཅན་ནི་ང་ཏང་ཉི་མ་ལྔ་དྲུག་ཞིག་སྟིང་ན་ཏེ་ནེ་དགའ་ལྡན་ལྔ་མཆོད་ནོག། སྐྱོད་པ་དགའ་ལྡན་ལྔ་མཆོད་དེ་ཞག་ག་གཙོ་བོ་རྒྱལ་བ་ཙོང་ཁ་པའི་རྣམ་ཐར་སྙིང་བསྡུས་ཤིག་ཅོས་སེ་ཞུ་ན་ལ། ཏེ་སྐབས་པ་ཏེ་ནེ་ཁོ་ཨ་ཟུག་གོ་དགའ་ལྡན་ལྔ་མཆོད་དང་འབྲེལ་བའི་ཐོག་ནེ་རྒྱལ་བ་ཙོང་ཁ་པའི་ཏེ་ནེ་རྣམ་ཐར་སྙིང་བསྡུས་ཤིག་ཞུ་ན་ཏེ་ནེ་ཏེ་བོ་བདེ་མོ་ཆ་ཅེས་འདུག་བསམ་སྟེ་རྒྱལ་བ་ཙོང་ཁ་པའི་རྣམ་ཐར་བོ་སྟིང་ན་25སེ་ཞག་ཞུ་ཅེས་སེ་ཨ་ཟུག་ཅོ་སྐྱོད་པ་ཏེ་ཟུག་ཞིག་ཨིན་ན་ལ། སྐྱོད་པ་ད་ཐོ་རེ་ནེ་ཨ་བ་གཞུང་དངོས་ཏེ་ང་ཏང་འགོ་བཙུགས་ཅེས་ནོག། གཞུང་ཁ་སྤོ་ཁོ་རང་ཏེ་ནེ་ཐོ་རེ་ནེ་ཨ་བ་འགོ་བཙུགས་ཅེས་ནོག། དེ་རིང་སྤྱི་ཡོངས་སི་ཐོག་ནེ་ཨ་ཟུག་ཞུ་ན་ལ། སྐྱོད་པ་དག་ས་ང་ཏང་ལམ་གཙོ་རྣམ་གསུམ་པོ་ཁྱེར་ཏེ་ན་དག་ས་ང་ཏང་རྩོམ་མ་མཛད་ཁན་པོ་ཁྱེར་ཏེ་ན་ང་ཏང་ཚང་མ་དག་ས་ཞུ་ཁན་ཙོགས་ནོག། ཏེ་ནེ་རྒྱལ་བ་ཙོང་ཁ་པ་ཆེན་པོས་རྩོམ་མ་མཛད་དེ་ནོག། འོ་ད་ཏེ་བོ་ནོག། ཏེ་ནེ་རྒྱལ་བ་ཙོང་ཁ་པ་ཆེན་པོ་ཏེ་ནེ་དགུང་ལོ་43་42ཕེབས་པ་ཅིག་དང་མཉམ་པོ་ཏེ་ནེ་ལམ་གཙོ་རྣམ་གསུམ་པོ་དག་ས་ང་ཏང་ལམ་གཙོ་རྣམ་གསུམ་ཞུ་བ་ནི་ཕྱག་དཔེ་བོ་རྩོམ་མ་མཛད་ཀ་རག་ལ། གཙོ་བོ་རྩོམ་སེ་ད་རྩོམ་སྐུལ་མ་མཛད་དེ་ཅིག་ག་རྩོམ་དེ་ཅིག་ག་ཨ་ཟུག་མཛད་ད་ནོག་པ་ལ། མི་ཞིག་གི་ཕི་ཅིག་གི་ཕི་རྩོམ་མ་མཛད་ད་ནོག་པ། སློབ་མ་ཞིག་གི་ཕི་སློབ་མའི་ནང་ནེ་གཙོ་བོ་ཞིག་སློབ་མ་ཡོད་ན་མེད་ན་གཙོ་བོ་ཨ་ཟུག་གུ་སི་ནི་ཡར་ཙོགས་ད་སློབ་མ་རྒྱལ་བ་ཙོང་ཁ་པའི་སི་ཊུ་ཌེནཊ་སློབ་མ་སི་ནི་ཡར་ཙོགས་ད་ཡོད་ན་མེད་ན་གཙོ་བོ་ཅིག་ཚ་བོ་དབོན་པོ་ངག་དབང་གྲགས་པ་ཞུ་ཁན་བོ་ནོག་ལ། ཚ་བོ་དབོན་པོ་ངག་དབང་གྲགས་པ་ལ་གདམས་པ་ཨིན་ཞུ་ནོག། ཚ་བོ་དབོན་པོ་ངག་དབང་གྲགས་པ་ལ་གདམས་པ་ཟེར་ན་ཚ་བོ་དབོན་པོ་ངག་དབང་གྲགས་པ་ཏེ་ནེ་ཁོང་གསུང་བ་མཛད་ཁན་ཁོང་ཉམས་ལེན་ཨི་ཟུག་ཞིག་ནོག་ཨི་ཟུག་ཞིག་རྩོད་པ་མཛད་ཟེར་ཏེ་གསུང་བ་མཛད་ཁན་ཏེ་ནེ་ཁོང་ཨ་ཟུག་མཛད་ཁན་བོ་གཙོ་བོ་ཞིག་ནོག་ལ། སྐྱོད་པ་ལམ་གཙོ་རྣམ་གསུམ་པོ་ཕྱག་དཔེ་རྒྱལ་བ་ཙོང་ཁ་པའི་དགུང་ལོ་42ཨ་ཟུག་མཛད་ཀ་རག། ཏེ་ནེ་མཛད་སའི་གཙོ་བོ་ཁྱེར་ཏེ་ན་ཚ་ཁོལ་དབོན་པོ་ངག་དབང་གྲགས་པ་ཞུ་ཁན་བོ་གདམས་པ་མཛད་དེ་ནོག་ལ། སྐྱོད་ཙ་ཏེ་བོ་ཅིག་ནོག། མཁྱེན་དགོས་ཤེས་ཅན་ཅིག། གཉིས་པ་བོ་ཁྱེར་ཏེ་ན་ལམ་གཙོ་རྣམ་གསུམ་མི་ཏེ་ནེ་ང་ཏང་ཏེ་ན་མེན་ཊོ་པིག་པོ་ཁྱེར་ཏེ་ན་བརྗོད་བྱ་ཁྱེར་ཏེ་ན་ང་ཏང་ཅི་ཞུ་བ་ནོག་ཞུ་ན་མདང་འདི་ཡག་ནི་ང་ཏང་ཨི་ཀ་བགྲོ་གླེང་སྐྱོད་ཁན་ནང་བཞིན་ཀ་བོ་ཁྱེར་ཏེ་ན་ལམ་གཙོ་རྣམ་གསུམ་ཞུ་རོ། ལམ་ཞུ་ན་ང་ཏང་འགྲུལ་ཆས་སི་ལམ་ག་རི་སི་ལམ་མི་ལམ་རྟ་ལམ་ཏེ་ནེ་ང་ཏང་ཏེ་ཟུག་ཅན་ཏེ་ན་ལམ་བོ་ནོག་ལམ། གཙོ་བོ་ཟེར་ན་ཏེ་ན་ལམ་བོ་ཏེ་ན་ལམ་ཙོགས་ཤིག་ནོག། དེ་ནས་དག་སའི་སྐབས་ལམ་ཞུ་མཁན་པོ་ཅི་སེ་ལམ་ཡིན་ནོག་ཞུ་ན་རྨི་ལམ་རྟ་ལམ་བུན་ལམ་ཅི་ནོག་ཟེར་ན་སངས་རྒྱས་ཀྱི་ས་ཆ་ཟེར་སེ་ལམ་བོ་ལམ་ཞུ་སེ་ནོག། ད་འོ་སངས་རྒྱས་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཆ་ཤེས། དེའི་ནང་ནས་དག་སའི་གཙོ་བོ་ལམ་གཙོ་རྣམ་གསུམ་མི་ལམ་བོ་ཁྱེར་ཏེ་ན་གཙོ་བོ་ཁྱེར་ཏེ་ན་སངས་རྒྱས་ཀྱི་ས་ཆ་ཅེས་སི་ལམ་ཡིན་པ་ས་ན་ལམ་ཞུ་ཟེར་ནོག། ལམ་གཙོ་རྣམ་པ་གསུམ་གཙོ་བོ་ཞུ་ན་མེན་ཙོགས་པོ་ཀ་བོ་ཁྱེར་ཏེ་ན་སངས་རྒྱས་སི་ས་ཆ་ཅེས་སི་དེ་ན་ལམ་མི་ཨ་མ་ཙོགས་པོ་གཙོ་བོ་ཙོགས་པོ་མེན་ཙོགས་པོ་དེ་ལ་གསུམ་ཡོད་ཀྱག་ར་ཞུ་ཟེར་ནོག། ལམ་གཙོ་རྣམ་པ་གསུམ་ཟེར་ཏེ་རྣམ་པ་གསུམ་ཟེར་ན་གསུམ་ང་ཏང་རྣམ་པ་གཙོ་བོ་ཁ་པོ་ཁོ་རང་གསུམ་ཡོད་ཀྱག་ཞུ་ཟེར་ན་གསུམ་པོ་ཅི་ནོག་ཞུ་ཅིག་དང་འདི་ཅག་ནི་ང་ཏང་བགྲོ་གླེང་མང་པོ་སྐྱོད་ཡིན་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་དེ་གསུམ་མ་ལམ་གཙོ་རྣམ་གསུམ་ཞུ་ནོག་ག་ལ། ཤོད་ད་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ། དེ་ནི་ངེས་འབྱུང་ག་ཟུག་ཞིག་ཡིན། བྱང་ཆུབ་ཀྱི་སེམས་ག་ཟུག་ཞིག་ཡིན། ཡང་དག་པའི་ལྟ་བ་ག་ཟུག་ཞིག་ཡིན་ཟེར་མཁན་འདི་ཅག་ངས་རོབ་རོབ་ཞིག་ཞུས་པིན་གཅིག། གཉིས་པ་ནི་དེའི་སྐོར་ལ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ག་ཟུག་ཞིག་ཡིན་ཟེར་མཁན་པོ་དེ་ནི་ཨི་ན་ཊོ་པིག་པོ་ཨི་ཆོས་ཨ་ཟུག་གོ་ཕྱག་དཔེ་བརྗོད་བྱ་བོ་གཙོ་བོ་དེ་བོ་ནོག། སྐྱོད་པ་ཐོ་རེ་ནས་ང་ཏང་རིམ་པས་ཆོས་ཟེར་ན་གོ་མ་ངེས་འབྱུང་བོའི་སྐོར། དེ་ནས་བྱང་ཆུབ་ཀྱི་སེམས་མི་སྐོར། དེ་ནས་ཡང་དག་པ་སྟོང་ཉིད་རྟོགས་པའི་ཤེས་རབ་པའི་སྐོར་བོ་རིམ་པས་ཆོས་ཟེར་དེ་ནས་ང་ཏང་རྒྱས་པ་ཞིག་སྐྱོད་ད་ནོག་ག་ལ། འོ་དེ་བོ་ནོག། ད་ཅི་ཡིན་ན་མ་ན་ཨི་ཀ་དེ་ནས་ཨིན་ན་ཕྱག་དཔེ་ཟེར་དེ་ནས་ཅི་ལྟ་ན་མཛད་ད་ནོག་ཟེར་ན་ལམ་གཙོ་རྣམ་གསུམ་ཟེར་མཁན་པོ་ཅི་ཡིན་ནོག་ཟེར་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་མཁན་པོ་དེ་ནས་ང་ཏང་ཨི་ཕྱག་དཔེ་ཟེར་དེ་ནས་ང་ཏང་བརྗོད་བྱ་བོ་ཁྱེར་ཏེ་ན་གཙོ་བོ་དེ་བོ་ཡིན་ནོག་ཟེར་དེ་ནས་ང་ཏང་དེ་བོ་ནོག། སྐྱོད་པ་དེ་ནས་ང་ཏང་ཨི་ལམ་གཙོ་རྣམ་གསུམ་པོ་ཁྱེར་ཏེ་ན་ཅི་ཕི་ཁག་ཅན་ནོག་ག་ཟུག་ཞིག་ཡིན་ནོག་ཞུ་ན་དེ་ནས་ང་ཏང་སངས་རྒྱས་ཅེས་སི་ཕི་དེ་ནས་ང་ཏང་ཨིན་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་མཁན་གསུམ་པོ་མེད་ན་དེ་ནས་ང་ཏང་ག་ཟུག་ཞིག་ཡིན་ན་སངས་རྒྱས་སི་གོ་འཕང་ཐོབ་ཅེས་མ་ནི་མེད་དེ་ནོག་ག་ལ། ཀ་བོ་ཁྱེར་ཏེ་ན་གོ་མ་ངེས་འབྱུང་ཟེར་བ་བོ་གོ་ས་ནོག་ག་ལ། ངེས་འབྱུང་ཞུ་ཅིག་དང་མཉམ་པོ་ཉིན་མཚན་ཀུན་ཨིན་ན་ཕྱག་དཔེ་ན་ཞུ་མཛད་དོ་ཀྱང་ཉིན་མཚན་ཀུན་ཏུ་ཐར་པ་དོན་གཉེར་བློ། བྱུང་ན་དེ་ཚེ་ངེས་འབྱུང་སྐྱེ་བ་ལགས་གསུངས་མཁན་ནང་བཞིན་ཀ་བོ་ཁྱེར་ཏེ་ན་ཨི་འཁོར་བ་སྐྱོན་མཐོང་ཅེས་ཐར་པ་ཐོབ་འདོད་ཀྱི་བསམ་པ་ཡོད་པའི་ཐོག་ནས་ཨིན་ན་ཨི་འཁོར་བ་སྐྱེས་ན་དེ་ནས་ང་ཏང་བདེན་པའི་རང་དེ་ནས་འོ་ད་སྐྱོན་སྡུག་བསྔལ་ལས་རང་བཞིན་ཅིག་མ་ནི་ཅང་མེད་བསམ་མཁན་པོ་དེ་ནས་ང་ཏང་ཏན་ཏན་ཧ་གོ་སེ་འཁོར་བའི་སྐྱོན་ཧ་གོ་སེ་ཐར་པ་ཐོབ་འདོད་ཀྱི་བསམ་པ་ཡོད་ན་དེ་ནས་དེ་བའི་ཀ་ནས་ང་ཏང་ངེས་འབྱུང་ཟེར་མཁན་པོ་སླེབས་པ་ནོག་ག་ལ། སྐྱོད་པ་ས་ན་སངས་རྒྱས་ཅེས་སི་ཕི་གོ་མ་འཁོར་བ་སྐྱོན་མཐོང་དགོས་ས་ནོག། ཐར་པ་ཐོབ་འདོད་ཀྱི་བསམ་པ་ཡོང་དགོས་ས་ནོག། དེ་གཉིས་ཀ་ཀ་ནས་མེད་དེ་ཡོང་དགོས་ས་ནོག་ག་ད། དེ་ནས་ཡོད་པ་ས་ན་དེ་བོ་ངེས་འབྱུང་ཞུ་ནོག། སངས་རྒྱས་ཅེས་སི་ཕི་དེ་བོ་ཀ་ནས་མེད་དེ་བོ་གཅིག་ངེས་འབྱུང་། བྱང་ཆུབ་ཀྱི་སེམས་ཞུ་མཁན་པོ་ཁྱེར་ཏེ་ན་འོ་ད་ཇི་ལྟར་ང་ཏང་འོ་ད་འཁོར་བའི་སྐྱོན་མཐོང་ཐར་པ་ཐོབ་འདོད་ཀྱི་བསམ་པ་ཡོད་ནའང་དེ་ནི་བྱང་ཆུབ་ཀྱི་སེམས་མེད་ན་སངས་རྒྱས་ཀྱི་གོ་འཕང་ཐོབ་པ་མི་རྒྱལ། ཀ་བོ་ཁྱེར་ཏེ་ན་དམན་པའི་མྱང་འདས་ཀ་བོ་ཁྱེར་ཏེ་ན་དགྲ་བཅོམ་པའི་འབྲས་བུ་ཙོགས་འཁོར་བ་ནས་ཐར་ཅེས་ཙམ་ཅིག་མ་གཏོགས་པའི་གཞན་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ཐོབ་ཐུབ་པ་མི་རྒྱལ། ཀ་བོ་བྱང་ཆུབ་ཀྱི་སེམས་མེད་ན་དེ་ནི་བྱང་ཆུབ་ཀྱི་སེམས་པོ་ཐབས་བྱང་ཆུབ་ཀྱི་སེམས་ཟེར་མཁན་པོ་ཡོད་ན་མེད་ན་ནོག་ག་ལ། བྱང་ཆུབ་ཀྱི་སེམས་པོ་ཁྱེར་ཏེ་ན་གཞན་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པར་བྱའོ་སྙམ་པའི་བསམ་པ་དང་དེའི་ཐོག་ནས་དེ་ནི་ང་ཏང་ཕར་ཕྱིན་དྲུག་པ་དེ་ནི་ང་ཏང་སློབ་པ་མཛད་ཅེས་དེ་ཚང་མ་ནོག་ག་ལ། སྐྱོད་པ་ས་ན་བྱང་ཆུབ་ཀྱི་སེམས་མེད་ན་ཡང་ང་ཏང་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ནང་ནས་དེ་ནི་ང་ཏང་ཡང་ཆ་རྐྱེན་གཅིག་ཀ་བོ་ཁྱེར་ཏེ་ན་ཡང་ང་ཏང་གཅིག་མ་ཚང་ནོག་ག་ལ། ཐོབ་ཐུབ་པ་མ་ནོག་བྱང་ཆུབ་ཀྱི་སེམས་མེད་ན། ངེས་འབྱུང་བྱང་ཆུབ་ཀྱི་སེམས། ཡང་དག་པའི་ལྟ་བ་ཞུ་ཅིག་དང་མཉམ་པོ་ཀ་བོ་ཡང་དག་པའི་ལྟ་བ་བོ་མེད་ན་ཡང་སངས་རྒྱས་ཀྱི་གོ་འཕང་ཐོབ་ཐུབ་ཅེས་མེད་ཀྱག་ག་ལ། ཅི་ཕི་ཞུ་ན་ཡང་དག་པའི་ལྟ་བ་ཞུ་མཁན་པོ་ཁྱེར་ཏེ་ན་སྟོང་པ་ཉིད་རྟོགས་པའི་ཤེས་རབ་ནོག། ཀ་བོ་སྟོང་པ་ཉིད་རྟོགས་པའི་ཤེས་རབ་མེད་ན་དེ་ནི་ང་ཏང་རྒྱུ་དེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཚང་མ་དེ་ནི་ང་ཏང་རྩ་བ་ནས་སྤང་ཐུབ་པ་མ་ནོག་ག་ལ། མ་ནི་ང་ཏང་པ་ཏྲག་དང་བཅས་པ་ང་ཏང་མེད་མཁན་ཅོ་ཐུབ་པ་མ་ནོག་ག་ལ། སྟོང་པ་ཉིད་རྟོགས་པའི་ཤེས་རབ་མེད་ན། ཀ་བོ་བྱང་ཆུབ་ཀྱི་སེམས་དང་ངེས་འབྱུང་ཙམ་ཞིག་ཤུགས་ཆེན་མོ་ཙམ་ཞིག་ང་ཏིའི་རྒྱུད་ལ་ངད་ཅན་དྲག་པོ་ཡོད་ནའང་སྟོང་པ་ཉིད་རྟོགས་པའི་ཤེས་རབ་མེད་ན་དེ་ནི་ང་ཏང་འཁོར་བའི་རྩ་བ་བདག་འཛིན་མ་རིག་པ་ཞུ་མཁན་ཉོན་མོངས་པ་དང་ཤེས་བྱའི་སྒྲིབ་པ་ཟེར་མཁན་པོ་མ་ནི་སྤང་ཐུབ་པ་མ་ནོག་ག་ལ། ཀ་བོ་བྱང་ཆུབ་ཀྱི་སེམས་དང་ཐར་པ་དོན་གཉེར་གྱི་བསམ་པས་ང་ཏང་འོ་ད་བདག་འཛིན་མ་རིག་པ་དང་འོ་ད་དེ་ཙོགས་སེ་ང་ཟེར་མཁན་ངར་འཛིན་དང་ཡང་ན་ང་ཏང་ཉོན་མོངས་པ་དང་ཤེས་བྱའི་སྒྲིབ་པ་དང་སྡིག་པ་མི་དགེ་བ་ལ་སོགས་པ་རྩ་བ་ནས་སྤང་ཐུབ་པ་ནོག་ག་ཟེར་ན་རྩ་བ་ནས་སྤང་ཐུབ་པ་མ་ནོག་ག་ལ། ཀ་བོ་བྱང་ཆུབ་ཀྱི་སེམས་དང་ངེས་འབྱུང་ངུ་ནས་ཀ་བོ་དེ་ནས་སློབ་དཔོན་ཕྱོགས་གླང་དེ་བོ་གསུངས་ཟེར་ཏེ་ཀྱག། དེ་ནས་བྱམས་སོགས་རྨོངས་དང་འགལ་མེད་ཕྱིར། ཤིན་ཏུ་ངེས་པ་ཚར་གཅོད་མིན་གསུངས་ཏེ། བྱམས་པ་ལ་སོགས་པ་བྱམས་པ་དང་སྙིང་རྗེ་དང་དེ་ཙོགས་ཀུན་དེ་ནས་ཀ་བོ་ཁྱེར་ཏེ་ན་བདག་འཛིན་མ་རིག་པ་ཀ་བོ་ཁྱེར་ཏེ་ན་ང་ཏང་བདེན་འཛིན་བདག་འཛིན་མ་རིག་པ་དང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པའི་དེ་དག་གི་དེ་ནས་དེ་དག་དང་འགལ་བ་དེ་ནས་དེ་ ཀ་བོ་ཁྱེར་ཏེ་ལྡོག་ཕྱོགས་ཨོ་པོ་ཟིཊ་མང་པ་སང་ན་ཏེ་གུན་ཙམ་ཅིག་སྒོམ་ནའང་བདག་འཛིན་མ་རིག་པ་དང་འོ་ད་ང་ཏང་དག་ས་ཉོན་མོངས་པ་དང་ཤེས་བྱའི་སྒྲིབ་པ་ད་ཏེ་ཚང་མ་རྩ་བ་ནེ་སྤང་ཐུབ་པ་མ་ནོག། བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་ཏེ་ཚང་མ་སྒོམ་སྟེ་ཏེ་ཚང་མ་ཏེ་རྩ་བ་ནེ་སྤང་ཅེས་སི་ཕིའ་ཅི་དགོས་ས་ནོག་ཟེར་ན་བདག་མེད་པ་རྟོགས་པའི་ཤེས་རབ། ཡང་ན་ང་ཏང་ཡང་དག་པ་རྟོགས་པའི་ཤེས་རབ། ཡང་ན་སྟོང་པ་ཉིད་རྟོགས་པའི་ཤེས་རབ་པོ་དགོས་ས་ནོག་ཟེར་ཏེ་ཏེ་བོ་རྒྱས་ཤིང་རྒྱས་པ་གསུངས་མཛད་དེ་ཀྱག་ལ། ད་ཅི་ན་མ་ན་དོན་དག་པོ་བྱམས་སོགས་རྨོངས་དང་འགལ་མེད་ཕྱིར། ཤིན་ཏུ་ངེས་པ་ཚར་གཅོད་མིན་གསུངས་ཁན་རྒྱ་གར་གྱི་ཏེ་ནེ་པཎ་གྲུབ་ཏེ་ནེ་ང་ཏང་སློབ་དཔོན་ཕྱོགས་གླང་མཛད་ཁན་ནི་ཏེ་ཨ་ཟུག་ན་ཡོད་དེ་ནོག་ལ། སྐྱོད་པ་ས་ན་ཏེ་བོ་ཁྱེར་ཏེ་ན་དུས་རྒྱུན་ནི་ཏེ་བོ་ང་ཏང་འོ་ད་ལུང་པོ་ཏེ་བོ་ཁོང་ཨ་ཟུག་པོ་ཏེ་ནེ་དྲངས་མཛད་ད་ནོག་ལ། ཏེ་བོ་ཏེ་ཟུག་ནོག་ཟེར་ཏེ། སྐྱོད་པ་ཏེ་བོ་ནོག། ད་དོན་དག་པོ་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་ཀ་ཚང་དགོས་ས་ནོག་ལ། ཏེ་གསུམ་མ་ཚང་ན་ཏེ་ནེ་ང་ཏང་སངས་རྒྱས་ཀྱི་གོ་འཕང་ཐོབ་ཐུབ་པ་མ་ནོག་ལ། ཀ་བོ་ཏེ་གསུམ་མེད་ན་ནི་གཅིག་མ་ཚང་ནའང་ཐོབ་ཐུབ་པ་མ་ནོག། གཉིས་མ་ཚང་ནའང་ཐོབ་ཐུབ་པ་མ་ནོག། གསུམ་ཀ་ཚང་དགོས་ས་ནོག་ལ། ངས་ད་ཅི་ཞུ་ཁན་ཙོགས་ངེས་འབྱུང་མེད་ན་ནི་ཏེ་ནེ་བྱང་ཆུབ་ཀྱི་སེམས་དང་ཡང་དག་པའི་ལྟ་བ་གཉིས་ཀྱི་སངས་རྒྱས་ཀྱི་གོ་འཕང་ཐོབ་ཐུབ་ཅེས་མེད་ཀྱག། ཕྱོགས་གཅིག་ནེ་ཕྱོགས་གཅིག་ནེ་ནི་ངེས་འབྱུང་མེད་ན་བྱང་ཆུབ་ཀྱི་སེམས་དང་ཡང་དག་པའི་ལྟ་བ་ཡོང་ཅེས་ཁོ་རང་མེད་ཀྱག་ལ། མ་དཀགས་པོ་ནོག་ལ། ངེས་འབྱུང་ཨ་ཟུག་ཅིག་མེད་ན། ཏེ་ནེ་བྱང་ཆུབ་ཀྱི་སེམས་མེད་ན་ནི་ཏེ་ནེ་ངེས་འབྱུང་དང་ཡང་དག་པའི་ལྟ་བ་གཅིག་པོ་ཡོད། བྱང་ཆུབ་ཀྱི་སེམས་མེད་ན་ནི་སངས་རྒྱས་ཀྱི་གོ་འཕང་ཐོབ་ཐུབ་པ་མ་ནོག། ཀ་བོ་ཁྱེར་ཏེ་ན་ཐར་པ་ཙམ་ཐོབ་པའི་ཀ་བོ་ཁྱེར་ཏེ་ན་འཁོར་བ་ནས་ཐར་བའི་ཐར་པ་དགྲ་བཅོམ་པའི་འབྲས་བུ་ཅིག་མ་གཏོགས་པའི་འོ་ད་སངས་རྒྱས་ཀྱི་གོ་འཕང་ཐོབ་ཐུབ་པ་མ་ནོག་ག་ལ། བྱང་ཆུབ་ཀྱི་སེམས་མེད་ན། ཡང་ང་ཏང་ཡང་དག་པའི་ལྟ་བ་མེད། ངེས་འབྱུང་དང་བྱང་ཆུབ་ཀྱི་སེམས་གཅིག་པོ་ཡོད་ན་ནི་ཏེ་ནེ་སངས་རྒྱས་ཀྱི་གོ་འཕང་ཐོབ་ཐུབ་པ་མ་ནོག། ཏེ་བོའང་ཅི་ཕི་ཞུ་ན་ཏེ་ནེ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཕིའ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཚང་མ་རྩ་བ་ནེ་ང་ཏང་སྤང་དགོས་ས་ནོག། སྤང་དགོས་ས་ནོག་ལ། ཏེ་ཡང་དག་པའི་ལྟ་བ་མེད་ན་ཏེ་སྤང་ཐུབ་པ་མ་ནོག། སྐྱོད་པ་ས་ན་ཏེ་གསུམ་ཀ་དགོས་ས་ནོག་ལ། ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་གསུམ་པོ། ད་ཅི་ཡིན་ན་མ་ནེ་དོན་དག་པོ་ཉིན་ཞག་ཏེ་ནེ་དེ་རིང་ཨི་ཀ་སྣང་བརྟག་མཛད་ཁན་ཏེ་ནེ་ཏེ་བོའི་ལམ་གཙོ་རྣམ་གསུམ་མི་སྐོར་ལ་མཁྱེན་འདོད་ཡོད་པའི་ཐོག་ནེ་སྣང་བརྟག་མཛད་ཁན་ཡོད་ན་ཉིན་ཞག་ཏེ་ནེ་ཨི་ཀ་ནེ་ཧ་གོ་དགོས་ཤེས་ཅན། ཏེ་རིང་མཁྱེན་དགོས་ཤེས་ཅན། ཉིན་ཞག་བསམ་པའི་ནང་བོར་དགོས་ཤེས་ཅན། ཀླད་པའི་ནང་ང་ཏང་བོར་དགོས་ཤེས་ཅན་ཅི་ནོག་ཞུ་ན། ལམ་གཙོ་རྣམ་གསུམ་པོ་ཁྱེར་ཏེ་ན་རྒྱལ་བ་ཙོང་ཁ་པས་རྩོམ་པ་མཛད་ཀ་རག། ཏེ་ཡང་རྒྱལ་བ་ཙོང་ཁ་པ་དགུང་ལོ་42ལས་ཀ་བ་རྩོམ་པ་མཛད་དེ་ནོག། རྩོམ་ས་ཏེ་སུ་གཙོ་ཏེ་ནེ་སུ་གསུང་བ་མཛད་ཀ་རག་ཞུ་ན་ཚ་སྒོལ་དཔོན་པོ་ངག་དབང་གྲགས་པ་ཟེར་ཁན་ན་གསུང་བ་མཛད་ཀ་རག་ཟེར་ཁན་པོ་ང་ཏང་མཁྱེན་དགོས་ཤེས་ཅན་ཅིག་ནོག། གཉིས་པའི་ཀ་ཏེ་ནེ་ལམ་གཙོ་རྣམ་གསུམ་མི་བརྗོད་བྱ་ཀ་བོ་ཁྱེར་ཏེ་ན་ཊོ་པིག་གཙོ་བོ་བརྗོད་བྱ་གཙོ་བོ་ཅི་ནོག་ཞུ་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་ཁན་པོ་ཡིན་ནོག་ཟེར་ཁན་པོ་མཁྱེན་དགོས་ཤེས་པོ་ང་མ་ཁག་ཅན་ནང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ། ཀ་བོ་ཁྱེར་ཏེ་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་ཁན་གསུམ་པོ་དོན་དག་ཅི་ཡིན་ཧ་མ་གོ་ནའང་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་ཤེས་པ་ཙམ་གྱིས་མ་ཕན་ཡོན་ཆེན་མོ་ང་ཏང་ཐོབ་པ་ནོག་ག་ལ། བདེན་པའི་རང་ངས་འདི་ཅག་ནས་མང་པོ་ཞུས། ཀ་བོ་ཁྱེར་ཏེ་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ། ཀ་བོ་ཁྱེར་ཏེ་ན་སྟོང་པ་ཉིད་རྟོགས་པའི་ཤེས་རབ་ཙོགས་ཤིག་ཡང་ན་སྟོང་ཉིད་ཟེར་ཁན་ནི་ཚིག་རང་ཡང་ཏེ་ནེ་ང་ཏང་ཁ་ནེ་བརྗོད་པ་ཙམ་གྱིས་ཀུན་སློང་དགེ་བའི་ཐོག་ནེ་བརྗོད་པ་ཙམ་གྱིས་དགེ་བ་དཔག་ཏུ་མེད་པ་བསགས་ཅེས་ཡོད་ཟེར་ཏེ་ཞུ་ཡོད་ནོག་ག་ལ། ད་ཏེ་དང་འབྲེལ་ལོ་དོན་ནི་འདི་ཅག་སྔོན་མ་ནེ་ངས་མང་པོ་ཞུས་པ་ན་ལ་ད་མང་པོ་བསྐྱར་ལྡབ་བཅོས་སེ་ངས་མི་ཞུ་བ་ལ། འོ་ད་ཏེ་ང་ཏང་མཁྱེན་དགོས་ཤེས་ཅན་ཁག་ཅན་ཅིག་འོ་ད་ཏེ་འོ་ནོག་ག་ལ། འོ་ད་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ཟེར་ཁན་པོ་ལམ་གཙོ་རྣམ་གསུམ་ནོག། འོ་ད་རྒྱལ་བ་ཙོང་ཁ་པས་མཛད་ཁན་ནི་ལམ་གཙོ་རྣམ་གསུམ་མི་ནང་ནེ་སྟན་ན་མཛད་ཅེས་པོ་གཙོ་བོ་ཁྱེར་ཏེ་ན་ཏེ་གསུམ་ཡིན་ནོག་ཟེར་ཁན་པོ་འོ་ཟུག་ཞིག་ང་ཏང་མཁྱེན་ཐུབ་ན་དེ་རིང་ཧ་གོ་ཐུབ་ན་ཏེ་ན་ང་ཏང་འགྲིག་སེ་ནོག་ག་ལ། ཏེ་ཙམ་ཅིག་ཆེ་ནའང་འགྲིག་སེ་ནོག། འོ་ད་གཙོ་བོ་ཁྱེར་ཏེ་ན་ཅི་ཤ་ཙོགས་ཤིག་འོ་ད་འོ་ཟུག་ཞིག་ཡིན་ན་དེ་རིང་ངས་ཉུང་ངུ་ཅིག་བཅོས་སེ་ཞུས་སེ་ཡིན་ན་མ་ནེ་མང་པོ་མི་ཞུ་བ་ལ། གཙོ་བོ་དེ་རིང་སྤྱིར་བཏང་བཅོས་ན་ངས་རྒྱལ་བ་ཙོང་ཁ་པའི་རྣམ་ཐར་མདོར་བསྡུས་ཤིག་ཞུ་བའི་ཐོག་ནེ་ཞུས་ཚར་བ་ཡིན་ན་ད་རྒྱལ་བ་ཙོང་ཁ་པའི་རྣམ་ཐར་པོ་དག་ས་ང་སྟིང་ནེ་ཡིད་དུ་ཞུ་ཀ་བོ་ཁྱེར་ཏེ་ན་25སེ་ཞེས་ཞུས་ན་ལྡེ་མོ་ཞིག་ཆ་རག་བསམ་པ་ལ། ཏེ་བོའི་ཞག་རྒྱལ་བ་ཙོང་ཁ་པའི་རྣམ་ཐར་མདོར་བསྡུས་ཤིག་ཞུ་ཅེས་ཞུས་ན་ལྡེ་མོ་ཆ་ཆ་རག་བསམ་ཏེ་ན་ཏེ་བོའི་ཕིའ་ངས་མ་ཞུ་བས་ན་ལ། འོ་ད་འུ་ཟུག་ཞིག་དེ་རིང་སྐལ་པོ་དེ་ནི་དེ་རིང་ན་དང་འབྲེལ་ལོ་ཐོག་ནེ་ཉིན་ཞག་དྲི་བ་དྲིས་ལན་ག་ཟུག་ཞིག་ཡོད་ན་ཨི་ཀ་བོ་ར་མཛད་ད་ལ། གཙོ་བོ་ཁྱེར་ཏེ་ན་ཨི་ཀ་དྲི་བ་དྲིས་ལན་སལ་ལ་མཛད། དྲི་བ་དྲིས་ལན་སལ་ན་དེ་ང་ཏང་མང་པོ་བསམ་པའི་ནང་ཀླད་པ་མང་པོ་རྒྱས་པ་རྒྱས་ས་ནོག་ག་ལ། ང་ཏང་བློ་ཨ་ཟུག་གོ་བསམ་པ་ཆེན་མོ་ཆ་ནོག། ཏེ་ཀ་ན་ང་ཏང་ཐེ་ཚོམ་རྣམ་རྟོག་ཏེ་ཚོ་མང་པོ་ང་ཏང་སེལ་ལ་ནོག་ག་ལ། སྐྱོད་པ་སང་དྲི་བ་ཨ་ཟུག་གོ་སལ་ལ་མཛད། ཏེ་ནེ་ཏེ་དང་འབྲེལ་ལོ་ཐོག་ནེ་ཏེ་ནེ་ཁོ་མཁན་པོ་དགེ་བཤེས་ཚང་མའི་ཨི་ཀ་ལན་ཕུལ་ལ་ནོག། ཏེ་ནེ་ལྡེ་མོ་སྐྱོད་ད་ནོག་ག་ལ། འོ་ད་དེ་རིང་ཚོད་པོ་ངས་འུ་ཟུག་ཞིག་ཉུང་ངུ་ཅིག་བཅོས་སེ་ཞུས་སེ་ཡིན། ཚང་མ་འཇུ་ལེ།